मंगले
महादेव प्रीति अर्थे बोल सर्वे आनंद कबार हरि हरि बोल। उत्तर भारत सत्य सनातनी बागवदिनी मरण वाहिनी विश्व बंदिनी महा शारदालिंग प्रीति अर्थे बोल सर्वे आनंद कबार हरि हरि बोल। साधन महोदय एवं आगंतुक दर्शक दर्शिका तथा मातृस्थानीय भगिनीस्थानीय माँ भौणी मान तथा ग्राम रावण वृद्धमणिता कुना पिला मान सर्वश्रेणीकाल सत्यनारायण मंगल विधान करतु सर्वबोधान एक बार हरि हरि बोल रे मानो एक बार हरि हरि नमोर भगवते वासुदेवाय।
शेखरवे मन बोलो आनंदे एक बार हरि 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 बोलो आद्या जगत बीणा पाणी सरस्वती कपियर थे मोर कारला देवी कपियर थे मोर आराध्य देवांग देवी कपियर थे करवे मन बोलो आनंदे एक बार हरि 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 बोलो ग्रामवासी मानकर भाई अनुष्ठान कर्मकर्ता मानकर समस्त गायक जुगल गायक समस्त मंगलधान करम समस्त लाभ धन्यवाद करम धनलक्ष्मी लक्ष्मी विराजमान करम धनलक्ष्मी विराजमान करम सर्व जाति निवारण करम अहो सर्वे मन बोलो आनंद एक बार हरि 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 बोलो सर्व बोलो आनंद एक बार हरि हरि काराय नमः शिवाय काराय नमः शिवाय श्री राम जय राम जय जय श्री राम जय राम जय राम जय जय राम लक्ष्मी बहुवर्ण विमल सदा बहु गति मंडप सदा विद्यमान नीलाद्रीनाथ सत्संगरामी श्री राम जय राम जय जय श्री राम जय राम जय जय हासा निखिल परजटा नाद सुंदर कथा खड़गईका पद्महक्का व्याघ्र कर्म दीपासा आनंदा लेव जुहा द्रौपदीप वदना हरनित्र विशाला सादेवी तंत्रसारा सत्वजनिता पार्थिमा उच्चतारा परित्राण परायणी सर्व सत्य हरे देवी नारायणी नमस्ते हरे जाना बंशी आउ तू एणिकी रे
বংশী আরে ঘেন মহারা বিনয়া হে ঘেন মহারা বিনয়া বাণী রে মোহনা বজানা বংশী আউ তুয়ে রে মোহনা বজানা বংশী আউ তুয়ে মোহনা বজানা বংশী আউ চলো বিশ্বমানন্দ মর শাশু বন্দনা পারে বিশ্বমানন্দ মর শাশু বন্দনা পারে বিশ্বমানন্দ মর শাশু বন্দনা পারে বিশ্বমানন্দ ডাকুঠন্তি বজানরে করে মারি সিনা ডাকুঠন্তি বজানরে করো তারি মারি সিনা ডাকুঠন্তি বজানরে করো তারি মারি সিনা ভাবে কহে বনা মারি কহে ভাবে কহে বনা মারি মারি কি মোহনা বজানা আউ তুয়ে কি রে মোহনা বজানা বজানা বংশী লেখিলে গণে নারায়ণে রূপে অম্বিকে ভাস্করে তোফা ঘিরনা ঘিরন নকরতব্য ঠাকুর পঞ্চদেব নমস্তুতে
କରୁଛି ଛନ୍ଦା ଚରଣ ଛନ୍ଦା ଚରଣ ଛନ୍ଦା ଚରଣ ନନ୍ଦ ହୃଦା ନନ୍ଦ ଚନ୍ଦ୍ରମା ଆଉ ହେ ସଚିତାନନ୍ଦ ହେ ମୁକୁନ୍ଦ ଆଉ ହେ ସଚିତାନନ୍ଦ ହେ ମୁକୁନ୍ଦ ଇତି ମୋର ନେତ୍ର ରାଧାର ମନ সুন্দর নেত্রয়ে পুরন্দর বন্দনাক রতি রম্য বৃন্দাবনে বিহরি শ্রীহরি রম্য বৃন্দাবনে বিহরি শ্রীহরি ইয়ে যশোদা মার হৃদা চন্দন হৃদা চন্দন হৃদা চন্দন নন্দ হৃদা নন্দ চন্দ্রমা লেখিলে ব্রহ্মাণ্ড খণ্ড ভাণ্ডে স্থিরতর ধরণী মণ্ডলে চণ্ড সিন্ধ এ দুই দ্বন্দ্ব দ্বৈত দণ্ড বিহিত মবিহিত ত্রিব রূপ প্রচণ্ড হৃদয়ে নৈব পাণ্ডব জানে হন্ত ভিয়মে পরাধ জয় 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 হে শ্রী জগন্নাথ দেব ভজে पाटितुंड करनी पिला माने बसी पड़ समस्ते टाइम स्वल्प समय आर्य संस्कृति साहित्यानुरागी तथा समस्त ए ग्रामर बसी पंडित विज्ञ प्राज्ञ तथा ओडोशी पड़ोशी आसीथिबा समस्त ग्रामवासी माने तथा अनुष्ठान करिथिबा समस्त ए ग्रामर तथा वयोज्येष्ठ युवा संघ युवक गायक माने तथा आगंत भविष्यत मोर कुनी कुनी पिला माने तथा मातृस्थानीय मां भौणी माने तथा समस्त बाबा ए हेउछि राज्य स्तरीय वार्षिक सत्यनारायण पाला संस्कृति बाहक युव गायक कलाकार महासंघर आज हेउछि पाला ए अनुष्ठान टी सांगठन टी
ଗଢିଛନ୍ତି। ଏଥରେ ଅଛନ୍ତି ଆମର ଥିଲେ ଦେବରାଜ ପଣ୍ଡା ଏବଂ ମୋର ବସିଛନ୍ତି ଆଗରେ ଗାୟକ ସଚିତାନନ୍ଦ ଅଛନ୍ତି, ଅଭିମନ୍ୟୁ ସାରେ ଅଛନ୍ତି, ସଞ୍ଜୀବୀ ସାରେ ଅଛନ୍ତି, ତୋଫାନ ବାବୁ ଅଛନ୍ତି। ଆପଣଙ୍କ ପାଖରେ ମୁଁ ଉପସ୍ଥାପନା କରିଛି କଣ ନା ବ୍ରହ୍ମାଣ୍ଡ ଖଣ୍ଡ ଭାଣ୍ଡେ ସ୍ଥିରତର ଧରଣୀ। আগে তার অর্থ করিবা তারপরে আগুকু ଯିବା। আচ্ছা লক্ষিন্দর বাবু, ব্রহ্মাণ্ড খণ্ড ভাণ্ডে স্থিরতর ধরণী মণ্ডলে চণ্ড সিন্ধু। তাহলে দেখিবা ব্রহ্মাণ্ড কেতুটা না জানিনি। হ বাপা আমি খোর্ধা জেলার আসিছে পুরী অখণ্ড জেলা। ব্রহ্মাণ্ড তিনোটি। আচ্ছা লক্ষিন্দর বাবু, তুমি এতিকি পাঠ পড়িছ না আর কিছু পাঠ পড়িছ? বাপা ব্রহ্মাণ্ড তিন আজ্ঞা সমস্তে আপন মানে জানিছে, আমি বি জানিছে, কিন্তু আউ জনে কবি কহিলে ব্রহ্মাণ্ড তিন নুহে। ব্রহ্মাণ্ড তিন নুহে, তাহলে কেতুটা ব্রহ্মাণ্ড? বাবা আউ গোটিয়ে ছান্দ কোন লোক কইলি ये हाई जे मारिला पुत्र तू শপথ ব্রহ্মাণ্ড বাবা ব্রহ্মাণ্ড আসিলা সাথে লোক কইলি হাই যে মারিলা পুত্র তুণ্ড হৃদয়ে দিছিলা তার শপথ ব্রহ্মাণ্ড। সাতুটা ব্রহ্মাণ্ড খালি গীতরে কহিদেলে হবনি আজ্ঞা, প্রমাণ দেবাকু পড়িব না। আউ গোটিয়ে শ্লোক কোন সে সাতুটা ব্রহ্মাণ্ড কোন বুঝিলা? লেখিলে ভূলোক ভুবলোক চ লোক মহলোক তথা জন তপঞ্চ সত্যঞ্চ ইয়া সপ্ত ব্রহ্মাণ্ড প্রকরতিতা। বাপা ব্রহ্মাণ্ড আসিলা সাতে কাইকি সাতটা গণতি করিব কহিল, মতে শুকিলা বন্ধ করিব বলি। তাহলে গণ ভূলোক ভূপলোক সোলোক মহলোক জনলোক তপলোক সত্যলোক হেলাটি। কিন্তু আউ জনে কবি বাহারিলে বলে ব্রহ্মাণ্ড তিন নুহ কি সাত নুহ? নাই, ব্রহ্মাণ্ড তিন নুহ কি সাত নুহ? তাহলে কেতে গোলখ বাপা আউ গোটিয়ে ছান্দ। এ বাপা বলা পাই মরে বলা পাই মরে ইয়া বসি হংসকু খেলা পাই মরে বলা হংস উড়ি গলে। আরে হংস উড়ি গলে, হংস উড়ি গলে, ইয়ে হংস উড়ি গলে বলা উড়িব ফেরা
হংস উড়ি গলে ও মন মন্দিরে 14 ব্রহ্মাণ্ড লাগিছি লীলা 14 ব্রহ্মাণ্ডে লাগিছি লীলা 14 ব্রহ্মাণ্ডে লাগিছি লীলা কহই অচ্যুত জ্ঞান ধারে কহই অচ্যুত জ্ঞান ধারে ওলা সুমন পথিক ইয়া সুমন পথিক ইয়া মোড়া হইলা তাই আজ্ঞা অচ্যুত কহিলে অনন্ত দাসঙ্কু বলে দাসে তুমি দাসে মু বি দাসে তুমি কোন কহিল ব্রহ্মাণ্ড 7 নাই পাঠ পড়ি না তাহলে ব্রহ্মাণ্ড হলে 14 যাইছি আজ্ঞা 7 আউ আসিও 7 কোন না অত্তর বিতর শৈব সুতর তোড়াতর ওর সাতর মহাতর ইয়ে পাতারস সপ্ত পুরয় লক্ষিন্দর বাবু 7 যাইছিলা আউ 7 আসিলা তাকু মিশাইবা 14 হউছি না নাই দেখিবা অতল বিতল সুতল রসাতল পাতাল মহাতল সুতল কেতে হেলা 7 অতল বিতল শৈব সুতলস্য তলাতল রসাতল মহাতল পাতালস্য সপ্ত পুরয় কেতেটা হেলা 14 7 গলা আসিলা 14 আউ জনে কবি বাহারিলে জন্মরু অন্ধ জাতিরে কন্ধ মহিলে দাসে ব্রহ্মাণ্ড 7 নুহ ব্রহ্মাণ্ড 14 নুহ তাহলে কেতেটা ব্রহ্মাণ্ড এ বাবা আউ গোটিয়ে ছান্দ না বলা জাগিছন্তি ব্রহ্মগ্নি ইয়া লেখ গুন্ডে হো জাগি ধাপ দেউছন্তি এক ধাপ দেউছন্তি এক উসি ব্রহ্মাণ্ডে হো জাগি ব্রহ্মবেণী খণ্ডে হেলা ব্রহ্মাণ্ড খণ্ড সরজিলা গুপতে রখিছি মুনি গুপতে রখিছি মুনি আহুরি খণ্ডে হো জাগি লেখ খণ্ডে হো বাবা যাইছিলা 14 আসিব 7 মিশিলে কেতে হব কহিলে কিয়ে ভীম মুই কহিলি বলে অচ্যুতে 14 ব্রহ্মাণ্ড খালি কহিল ব্রহ্মাণ্ড নাহি না সেতিকি তুমি পুথি সংগ্রহ করিছ আউ 7 বাবা বুঝি हेलो अच्छा ब्रह्मांड कोण ना जम्बू पंच साकल्य सारमूली तथा पुष्कर मिश्रित
କରିବା କଣ ନା ଜମ୍ବୁ ପ୍ଲକ୍ଷ তাহলে যাইছি 7 14 যাইছি ইয়ে আসিলে 7 মিশিলে 21 হব কোন না জম্বু প্লক্ষ কুশ সাকল্য সারমূଳି ক্রঞ্চ প্রস্কর মিশ্রিত সপ্ত ব্রহ্মাণ্ড তাহলে আজ্ঞা ভীম বুই কইলে ব্রহ্মাণ্ড হেউছি 21 কিন্তু আউ জনে কবি আজ্ঞা আসিলে কোন কইলে বলে তুমি বি পাঠে পড়িনে ব্রহ্মাণ্ড 7 নুহে ব্রহ্মাণ্ড 14 নুহে ব্রহ্মাণ্ড 21 নুহে তাহলে কিয়ে সে কবি পালা বন্ধ কর দরকার নাই তম পালা কাইকি ব্রহ্মাণ্ড বঢ়ৌথব কাইকি বায়া গায়ে কইয়ে ମୁଁ ଆପଣଙ୍କୁ ଆଜ୍ଞା ପ୍ରମାଣ ଦେଉଛି ଅତି ବଡି ଜଗନ୍ନାଥ ଦାସ ଭାଗବତରୁ ଗୋଟିଏ ପଦ ହେଲା ବ୍ରହ୍ମାଣ୍ଡ ମାଳ ହୋଇ ଚାଲ ହେଲା ପିଣ୍ଡ ବ୍ରହ୍ମାଣ୍ଡ জানতি সূর্যা তাহলে লোম গোটাকে ব্রহ্মাণ্ড আজ্ঞা গোটায়ে 7 3 7 14 21 তুমি জানিন পাঠ দেখ পাঠরে সবু লেখা আছে বিভিন্ন প্রকার অর্থ বিভিন্ন প্রকার শ্লোক যেমিতি আজি গোটে সাংগঠনিক গঢ়িବାକୁ হেলে গোটাଏ ব্রাহ্মণ পাখକୁ গলে যেমিতি দ্রব্য লেখে বা সামগ্রী লেখে হে পণ্ডিতে আপন মানে রহিলে গোটে সাংগঠনিক কার্যক্রম হেব আপনଙ୍କର সাহায্য দরকারে আপন মানে রহিলে উপস্থিত হেলে এ সাংগঠনিক কার্যক্রমটি আমি সাফল্যমণ্ডিত হেব কিন্তু পাঠ অছি জগন্নাথ দাস কহিলে বলে ব্রহ্মাণ্ড লোম গোটাকে ব্রহ্মাণ্ড গোটে পাঠ দেখ লেখা হয়েছি সেই ব্রহ্মাণ্ড জগতর নাথ বলিয়ার ভুজ প্রথম পলাশ লোচন প্রভু সমস্তঙ্কর দুঃখকু খণ্ডন করন্তু রোগকু খণ্ডন করন্তু গ্রহকু খণ্ডন করন্তু সমস্তঙ্কর পাদ ঠারু শির পর্যন্ত শির ঠারু পাদ পর্যন্ত সমস্ত রোগ সমস্ত দুঃখকু খণ্ডন করন্তু সেই বলিয়ার ভুজ প্রভু পদ্ম পলাশ লোচন জগন্নাথ সমস্তঙ্কর মঙ্গল বিধান করন্তু সর্বে বোলানন্দে কবার आहे कृपा सिंधु दुखी जाना बंधु हे ये भावा सागरु तारी दे तारी दे तारी दे
मोते श्री चरणे दास करी दे हे मोते तारी दे प्रभु श्री चरणे दास करी दे आहे कृपा सिंधु दुखी जाना बंधु आहे कृपा सिंधु दुखी जाना बंधु ये भव सागर तारी दे तारी दे तारी दे चरणे दास करी दे हे मोते तारी दे चरणे दास करी दे आहे कृपा सिंधु दुखी जाना बंधु आहे आओ आहे कृपा सिंधु दुखी जाना बंधु आहे आओ ये भव सागर तारी दे तारी दे तारी दे चरणे दास करी दे मोते आओ मिछ माया भरा ये सारा दुनिया मिछ माया भरा ये सारा संसार जणे हेले केही नहीं अपनार जणे आओ जणे हेले केही नहीं अपनार आहे नारायण हे रामा रमण आहे आहे नारायण हे रामा रमण आहे हे भाव दौड़ी रे बांधी दे बांधी दे बांधी दे चरणे दास करी दे मोते तारी दे चरणे दास करी दे हे मोते पतित पावन बाना उड़ाउछ पतित जनकु उद्धार करिछ पतित पतित जनकु उद्धार करिछ पतित आओ मु जणे पतित डाकी डाकी मरे मु जणे मु जणे पतित डाकी डाकी मरे मु जणे आहा कान खोली थरे शुणी दे शुणी दे शुणी दे चरणे दास करी दे हे मोते चरणे दास करी दे मोते ओ आहे इच्छामय तुम्भर इच्छारे सूर्य चंद्र उदे हुवंती संसारे सूर्य चंद्र सूर्य चंद्र उदे हुवंती संसारे सूर्य चंद्र आओ कहे भीम भाई कहे भीम भाई आए बाबा ग्राही कहे भीम हे कमला चार
তারি দে শ্রী চরণে দাস করি দে। ଆଉ ଜୟ କୃଷ୍ଣ ଦୀନ ବନ୍ଧୁ ହେ ନବ ଜଳଧର ତ୍ରାହି ଭଞ୍ଜନ ବାନା କରୁଣା ସାଗର ଭାବକୁ ନିକଟ ହରି ଅଭାବକୁ ଦୂର ଭାବେ ଦିନେ ଖାଇଥିଲ ସବରି ଇଠା ଭାବେ ଶିବ ବ୍ରାହ୍ମଣ ମାରିଲା ଗୋଇଠା କାହାକୁ ରଖୁଛ ପ୍ରଭୁ କେତେ ବିପଦରୁ ମୃଗୁଣୀକୁ ରଖିଆ ଗଲ ମନେ ବଢୁ ବଢୁ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ହେ ଗୁରୁ ମହେଶ୍ୱର ଗୁରୁ ପିତା ମାତାଙ୍କୁ ହେ କୋଟି ନମସ୍କାର ଜୟ ତୁ ମଙ୍ଗଳାମାଗ ହେ ଜୟ ହର ଚଣ୍ଡୀ ତୋତେ ସୁମରିଲେ ମାଗ ଦୂରିତ ଯେ ଖଣ୍ଡି ବିପଦ କାଳରେ ମାଲ ସାହା ହୁଅ ମୋ କଣ୍ଠରେ ବସି ମାଲ ପଦ ଦେବୁ କହି ଗୁରୁ ବଳ ଅଟନ୍ତି ହେ ଶ୍ରୀ ନବ କିଶୋର ତୃତୀୟରେ ଗୁରୁ ପରା ହେ ବିଜୟ ମହାପାତ୍ର ଦୂରେ ଥାଇ ଗୁରୁଦେବ ହେ ଆଶୀର୍ବାଦ କର ତୁମରି ବଳରେ ମୁଁ ଯେ ଧରିଛି ଚାବର ଦୂରେ ଥାଇ ଗୁରୁଦେବ ହେ ଆଶୀର୍ବାଦ କର ଗୁରୁ ବ୍ରହ୍ମା ହେ ଗୁରୁ ବିଷ୍ଣୁ ହେ ଗୁରୁ ମହେଶ୍ୱର ହରିବୋଲ ହୁଳ ହୁଳିବର ହେ ଯେତେ ଦୂର ଥିବ ଓ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ପଳାଇବ ଲା ହରିବୋଲ ହୁଳ ହୁଳି ଯେତେ ଦୂର ଲା ହରିବୋଲ ହୁଳ ହୁଳି ଦିଅ କର ତାଳି ଇଏ ହରିବୋଲ ହୁଳ ହୁଳି ଦିଅ କର ତାଳି ଏ ସଭା ପଡ଼ିବ ବାପା ଯିବା ଆଉ ରେଡି ହ ଯିବା ଓଇଲା କୁଆଡେ ଅୟୋ ଆସିଲ ଅନ୍ନ ଡାଲମା ହୋଇଥିଲା ଶାଗ ହୋଇଥିଲା ଖାଇଲ ଉଷୁନା ହୋଇଥିଲା ବାଟରେ ରସଗୋଲା ବି ଖାଇଲ ଚା ଖାଇଲ ଚା ପିଇଲ ଥଣ୍ଡା ପିଇଲ କିଛି ସମୟ ଆଦ୍ୟ ଆଳପ କରିଛ ଝାଞ୍ଜ ବାନ୍ଧିଲଣି ନାଇଁ ବସ ସମସ୍ତେ ଆସିଲେଣି ବିଜ୍ଞ ପ୍ରାଜ୍ଞ ପଣ୍ଡିତ ମାନେ କିଛି ଆପଣଙ୍କ ପାଖରେ ପରିପ୍ରକାଶ କରିଦେଇକି ଯିବା ବସା ବାବା କହିଲା କର୍ଣ୍ଣେ ସୁର ବିଦୁଷ ଜାଣି ସମୟ ଶେଷ অগণি হু নিঃস্বার্থে ধরি অগণি হু মিড়ি সমর ভুই মিড়ি সমর ভুই সবকু পলটাই সবকু পলটাই খোঁজই নয়ন পিতু খোঁজই নয়ন পিতু সে নারিব পাই করই চিত্তিকা পাই করই চিত্তিকা এ বাপা টিকে ছিড়া হুও হ্যাঁ তাল হেলা ত্রিপটা রাগ হেলা কামদি এ পুଅ ହେଲା ସରସେ ଚୋରେ ରାୟ ରହି ଗଙ୍ଗା ଖବରେ ଶୁଣିଲେ ଚେଶ୍ୱର ହେ ମାରିବର আরে গড়াই নই
ଆସିଛେ ଆମେ ନୀଳାଚଳ ନିଖିଳ ଯୁବ ଗାୟକ ପାଲା ସୁନ୍ଦର ଓ ବୋପା ହେ ବାବା ଏଠି ମାଡ଼ ଗୋଡ଼ି ହବା ପାଇଁ ଆମେ ଆସିନେ ଆଉ ମାରଗୁଣ ନହେଲେ ପାଲା ହବନି ଆସିଛେ ଆମେ ଶାନ୍ତି ରକ୍ଷା ବା କିଛି ଆପଣଙ୍କ ପାଖରେ କିଛି କହିବା ପାଇଁ ବସ ପାଟି କରନି ଚୁପ କର୍ଣ୍ଣେ ଶୁଣ ବିଦୁଷ ଆଜି କୁ 20 ଦିନ ହେଲା ମହାଭାରତ ଯୁଦ୍ଧ ସରି ଯାଇଛି ମାଲୋ ଆପଣଙ୍କ ଭଳି ଜଣେ ଅବଳା ଦୁର୍ବଳା ନାରୀ ନିଶାଧ ରାତ୍ର ମଧ୍ୟରେ ଗୋଟାଏ ଅଗ୍ନି ହୁଳାଟିକୁ ଧରି ସେ ଛୁଟି ଚାଲିଛି ପ୍ରାଙ୍ଗଣ ନିକଟ ଆଡେ ସମର ପ୍ରାଙ୍ଗଣ ନିକଟ ଆଡେ ଶ୍ୱାନ ଶୃଗାଳଙ୍କର ଚିତ୍କାର ମର୍ମ ଭେଦି ଚିତ୍କାର କରି ଚାଲିଛନ୍ତି ରଣଚଣ୍ଡୀ ମାନେ ନୃତ୍ୟ କରିବାରେ ଲାଗିଛନ୍ତି ପଡିଥିବା ପ୍ରାଙ୍ଗଣ ନିକଟରେ ସବୁ ଶବ ଗୁଡାକ ଧରିଛି ଗୋଟାଏ ଜ୍ୱଳନ୍ତ ମସଲା ଖୋଜି ଚାଲିଛି ନପାଇ କରଇ ଚିତ୍କାର সেই প্রাঙ্গণ নিকটরে জনে জীবন্ত ধারী ব্যক্তি শুণুছন্তি তাঙ্করি কর্ণরে বাজুছি গোটায়ে নারীর স্বর গোটায়ে নারীর স্বর বারম্বার বাজুছে চিন্তা করুছন্তি সে কে নিকটতর হই আসুছি জনে নারী প্রাঙ্গণ নিকটতর হই আসি উপস্থিত হেলানি সমন প্রাঙ্গণ নিকটরে চিৎকার করি করি চালিছি ଏହି ସମୟରେ ସେଇ ଜୀବନ୍ତ ଧାରୀ ବ୍ୟକ୍ତି ଜଣକ ଚିନ୍ତା କରୁଛନ୍ତି କିଏ ଏ ନିଶାର୍ଦ୍ଧ ରାତ୍ର ମଧ୍ୟରେ କହିଲା ନୁହେଁ କୁନ୍ତି ନୁହେଁ ଗାନ୍ଧାରୀ ନୁହେଁ ଆମ ତରୁଣୀ କହିଲା ପୁତ୍ର ସୁକାତୁରା ଜନନୀ ଖୋଜେ କୁମର ମଣି କିଏ ସେ ନାରୀ ଜଣକ ଇଏ କଣ ଆର୍ଯ୍ୟ କୁଳବଧୂ ଗାନ୍ଧାରୀ କି ନା ଇଏ ଆର୍ଯ୍ୟ କୁଳବଧୂ ଗାନ୍ଧାରୀ ନୁହନ୍ତି ଏହି ସମୟରେ ନାରୀ ଜଣକ ଆସି ଉପସ୍ଥିତ ହେଲେ ତାହାଙ୍କ ନିକଟରେ ସେ କିଏ ସେ ଆଜି ସରଶଯ୍ୟାରେ ପଡ଼ିଛନ୍ତି କିଏ ପିତାମହ ଭୀଷ୍ମ ଚିନ୍ତା କରୁଛନ୍ତି ଇଏ କଣ ଗାନ୍ଧାରୀ ନା କାହିଁକି ଗାନ୍ଧାରୀ ନୁହନ୍ତି ଆଜ୍ଞା ଯେତେବେଳେ ରାତ୍ର ପାଇଲେ ପାଣ୍ଡବ କୌରବଙ୍କ ମଧ୍ୟରେ ମହାସମର ଯୁଦ୍ଧ ହେବ କାଲିର ପରଦିନ ଦୁର୍ଯ୍ୟୋଧନ ସମସ୍ତ ଭାଇମାନଙ୍କୁ ଧରି ଗାନ୍ଧାରୀଙ୍କ ନିକଟକୁ ଗଲେ କାହିଁକି ଦେଖନ୍ତୁ ଆଜ୍ଞା ଆମେ ପାଲା କରିବାକୁ ଯେତେବେଳେ ଆସିଲୁ ଆଜ୍ଞା ମୋ ମାତା ପିତାଙ୍କର ଆଶୀର୍ବାଦ କାହିଁକି ନା ମାତା ପିତା ଏଡ଼ିଟିରୁ ଏଡ଼ୁଟେ କରିଛନ୍ତି କହିଛି ପରା ଶାସ୍ତ୍ର ଏ ବାପା ଗୋଟିଏ ଛାନ୍ଦ କଣ बोला पिता माता गुरु आउ ये देवता ब्राह्मण भल ये पिंड गठने सीना जानती है पिता माता जानी छंती ये पिंडटा रे गढ़ी छंती ही पिता माता एवं संसार भी 4 जन देवता कहीं
ନା ନିହାତି ଆବଶ୍ୟକ ଆମର ମାତା ପିତାଙ୍କର ଆଶୀର୍ବାଦ। ଆଜି ଦୁର୍ଯ୍ୟୋଧନ ଶହେ ଭାଇଙ୍କୁ ନେଇ ମା ଗାନ୍ଧାରୀଙ୍କ ନିକଟରେ ଉପସ୍ଥିତ ହେଲେ। କହିଲେ ମାଲୋ କାଲିର ମହାଭାରତ ଯୁଦ୍ଧ ହେବ ପାଣ୍ଡବ ଏବଂ କୌରବଙ୍କ ମଧ୍ୟରେ। ଏ ମା ତୁ ମତେ ଏହି ଆଶୀର୍ବାଦ ଦିଏ କାଲିର ଯୁଦ୍ଧରେ ପାଣ୍ଡବ ମାନଙ୍କୁ ମୁଁ ବିନାଶ କରିବି। କୋଉ ମା ଆଜ୍ଞା କହିବ କି ସବୁ ପୁଅ ବଞ୍ଚୁ ସେ ପୁଅ ମରିଯାଉ, ଏ ପୁଅ ବଞ୍ଚୁ ଏ ପୁଅ ମରିଯାଉ? ଜନ୍ମଦାତ୍ରୀ ପରା ମା, ବସ କିଛି ପାଟି କରନି ବାବା। ଟାଇମ ଆମ ହାତରେ ସ୍ୱଳ୍ପ ସମୟ। କହିବାର ଅର୍ଥ କେଉଁ ମା ଆଜ୍ଞା ଚାହେନି ତା ପୁଅଟା ମରିଯାଉ ବୋଲି। କାହିଁକି ନା ମା ଜାଣିଛି ଗୋଟେ ଛୁଆକୁ ଜନ୍ମ ଦେବାକୁ ହେଲେ କେତେ କଷ୍ଟ, କେତେ ଯନ୍ତ୍ରଣା, କେତେ କଷ୍ଟ, କେତେ ଯନ୍ତ୍ରଣା। ଆଜ୍ଞା ଉପସ୍ଥିତ ହେଲେ ଦୁର୍ଯ୍ୟୋଧନ। କହିଲେ ମା ମତେ ଏହି ଆଶୀର୍ବାଦ ଦିଏ ଯେ କାଲିର ମହାଭାରତ ଯୁଦ୍ଧରେ ମୁଁ ପାଣ୍ଡବ ମାନଙ୍କୁ ବିନାଶ କରି କୌରବଙ୍କର ବିଜୟ ଟୀକା ଦେବି। ଆଶୀର୍ବାଦ ଦେଲେ। ବୋଲେ ଧର୍ମର ହେଉ ଜୟ, ଅଧର୍ମର କ୍ଷୟ ଭୋଗା। ଏ ବାପା ମା ଆଶୀର୍ବାଦ ଦେଲା ରେ ଦୁର୍ଯ୍ୟୋଧନ। ଧର୍ମର ହେଉ ଜୟ, ଧର୍ମର ହେଉ। ଦୁର୍ଯ୍ୟୋଧନ ଆଜ୍ଞା ଯେଉଁ ପାଦୁଟା ଆଗକୁ ବଢେଇଥିଲା ପୁଣି ପାଦଟା ପଛକୁ ଘୁଞ୍ଚିଲା। ଦେଖନ୍ତୁ ପଣ୍ଡିତେ, ଯଦି ଗୋଟେ ପ୍ରତିଷ୍ଠା ବା ଶୁଭ କାର୍ଯ୍ୟ ହେଉ ସବୁବେଳେ ବ୍ରାହ୍ମଣ ମାନେ କୁହନ୍ତି ମାଲୋ ସଦାବେଳେ ପୂଜାର ପାଦୁଟା ସବୁବେଳେ ଆଗକୁ ଦକ୍ଷିଣ ପାଦ, ପାଦଟା ପଛକୁ ହେଲେ ଅମଙ୍ଗଳ ଘଟେ। କିନ୍ତୁ ପାଦଟା ପଛକୁ ସେଦିନ ଦୁର୍ଯ୍ୟୋଧନ ଘୁଞ୍ଚାଇଛି। ଅମଙ୍ଗଳ ନିଶ୍ଚିତ, କୌରବଙ୍କର ପାଣ୍ଡବଙ୍କର ଜୟ ସୁନିଶ୍ଚିତ। ମା ପରା ଦୁର୍ଯ୍ୟୋଧନ ଆଜ୍ଞା ଆସିଲା। ପିତାମହ ଭୀଷ୍ମ ଚିନ୍ତା କଲେ ଇଏ ଗାନ୍ଧାରୀ ନୁହନ୍ତି, ତାହେଲେ କଣ ଆର୍ଯ୍ୟବଧୂ କୁନ୍ତି କି? ନାହିଁ ତ, କୁନ୍ତି କାହିଁ ଆସିବ? ବର୍ତ୍ତମାନ ତ ପାଣ୍ଡବ ବିଜୟ କରିଛନ୍ତି, ବର୍ତ୍ତମାନ ଯୁଧିଷ୍ଠିର ତ ରାଜା ହୋଇଛନ୍ତି, କୁନ୍ତି କାହିଁ ଆସିବ? ହଁ ପଣ୍ଡିତେ, ପିତାମହ ଭୀଷ୍ମ ଜଣେ ଜ୍ଞାନୀ ଗୁଣୀ। ଚିନ୍ତା କଲେ ଇଏ ନିଶ୍ଚୟ ଆର୍ଯ୍ୟବଧୂ କୁନ୍ତି। କାହିଁକି? ଆପଣଙ୍କୁ ଟିକେ ପୂର୍ବ ଭାଷା ମନ ପକାଇଦେବି। ଆଜ୍ଞା ରାତ୍ର ପାଇଲେ କର୍ଣ୍ଣ ଅର୍ଜୁନଙ୍କର ମହାସମର ଯୁଦ୍ଧ ହେବ, ମହାଯୁଦ୍ଧ ହେବ। ସମସ୍ତେ ନିଷ୍ପଦ ହୋଇ ପଡିଛନ୍ତି। ଆଜି ବସି ପଡିଛନ୍ତି ଧର୍ମରାଜ ଯୁଧିଷ୍ଠିର, ଭୀମ, ଅର୍ଜୁନ, ନକୁଳ, ସହଦେବ, ଭଗବାନ କୃଷ୍ଣ ବସିଛନ୍ତି। ଏହି ସମୟରେ ମା କୁନ୍ତି ଆସିକି ଉପସ୍ଥିତ ହେଲେ ପାଣ୍ଡବଙ୍କ ଶିବିରରେ। ପଚାରିଲେ ଆଜି ତୁମେ ମାନେ ସମସ୍ତେ ନୀରବ କାହିଁକି ହୋଇଛ? ପଚାରିଲେ ହେ ବାସୁଦେବ, ହେ ଯୁଧିଷ୍ଠିର, ହେ ଭୀମ, ଅର୍ଜୁନ, ନକୁଳ, ସହଦେବ, ତୁମେ ମାନେ ଆଜି କାହିଁକି ନୀରବ ହୋଇଛ କୁହ? ଭଗବାନ କୃଷ୍ଣଙ୍କୁ କହିଲେ ସବୁ ଜାଣିଛନ୍ତି। ଟିକେ ହସିଦେଲେ ଭଗବାନ କୃଷ୍ଣ। କହିଲେ ମା କାଲିର ଯେଉଁ ମହାଭାରତ ଯୁଦ୍ଧ ହେବ, କର୍ଣ୍ଣଙ୍କ ପାଖରେ ଯେଉଁ ଅସ୍ତ୍ର ଅଛି
তা অর্জুন পাখরে নাহি হে কিন্তু কালির মহাভারত যুদ্ধরে অর্জুন মৃত্যু সুনিশ্চিত হব। কুন্তি কহিলে এই কথা তুমি মানে এই চিন্তারে বসিছ, কিছু সময় মতে টাইম দিও। বলা এই ঠারু কুন্তি পরা করিলে গমন হো সে গমন কর্ণক শিবিরে যাই উপস্থিত জান হো। ଦେଖିଲେ କର୍ଣ୍ଣ ଆସୁଛନ୍ତି, ତାଙ୍କୁ ଆଲୋଟ ଚାମର ପଡୁଛି। ଏହି ସମୟରେ ସଙ୍ଗରେ ନେଇକି ଯାଇଥିଲେ ବିଦୁରକୁ, ଗଲେ ବିଦୁର ଟିକେ ଯିବା କର୍ଣ୍ଣ ନିକଟକୁ। କର୍ଣ୍ଣ କହିଲା ମା ମୁଁ ତା ନିକଟକୁ ଯିବିନି। ବିଦୁର ରହିଛନ୍ତି, ମା କୁନ୍ତି ଆଜି ଯାଇଛନ୍ତି। କର୍ଣ୍ଣ ତାର ପିଲାମାନଙ୍କୁ ଧରି ଆଜି ଗୃହକୁ ଯାଇଛି, ବସେছে ଖାଇବା ପାଇଁ। କର୍ଣ୍ଣ ଆଜି ନାନା ବ୍ୟଞ୍ଜନ ବଢା ହୋଇଛି, ସ୍ତ୍ରୀ ତାଙ୍କର ଆଜି ପରସି ଦେଉଛନ୍ତି। ଯେତେବେଳେ ଖାଇବା ପାଇଁ ଗୋଟାଏ ମୁଠା ପଣ୍ଡିତେ ନେଇଛନ୍ତି, ଏହି ସମୟରେ ଗୋଟାଏ କବାଟ ଠକ୍ ଠକ୍ ଶବ୍ଦ ଶୁଭିଲା। କବାଟ ଶବ୍ଦ ଶୁଭିଲା। ଯେଉଁ ଖାଇବାକୁ ଯାଉଥିଲେ ଆଜି ଉଠି ପଡିଛନ୍ତି କର୍ଣ୍ଣ। ହେ ପଣ୍ଡିତେ ଦେଖନ୍ତୁ କେମିତି ମାତୃତ୍ୱ ସ୍ନେହରେ ମା ଯାଇଛି ଆଜି କୁନ୍ତି କର୍ଣ୍ଣଙ୍କ ନିକଟକୁ। ଯିବା ସମୟରେ ଆଜି କବାଟ ଯେତେବେଳେ ଖୋଲି ଦେଇଛନ୍ତି, ତାଙ୍କର ସାମ୍ନାରେ ବସିଛନ୍ତି କିଏ? ଛିଡା ହୋଇଛନ୍ତି ମା କୁନ୍ତି। ଏହି ସମୟରେ ଆଜି ପାଦ ତଳେ ପଡିଗଲେ କର୍ଣ୍ଣ। କହିଲେ ମା ମୁଁ ଶୁଣିଥିଲି ଆପଣଙ୍କୁ, ମୁଁ ଶୁଣିଥିଲି ବ୍ୟାସଙ୍କଠୁ, ମୁଁ ଶୁଣିଥିଲି କୃଷ୍ଣଙ୍କଠୁ, ହେଲେ ଏ ମା ମୁଁ କେବେ ଦେଖି ନାହିଁ ଲୋ ମା। ଶୁଣିଛି କୁନ୍ତି ହଉଛନ୍ତି ମୋର ମାତା। ମା ଆଜି ମାକୁ ନେଇ ବସାଇ ଦେଇଛି ସିଂହାସନ ଉପରେ, ପଦଟାକୁ ଧୌତ କରିଦେଇଛି କର୍ଣ୍ଣ। ମାତୃହରା ସ୍ନେହ ଆଜ୍ଞା। ପିନ୍ଧିଥିବା ବସନ ପକେଇଥିବା ଉତ୍ତରୀକୁ ମାର ପଦଟାକୁ ଆଜି ଧୋଇ ଦେଇଛି କର୍ଣ୍ଣ। କହିଲା ମା ଏତେ ଦିନ ପରେ ଆଜି ତୋର ସେବା ଟିକେ ମିଳିଲା ମତେ। ଏ ମା କୁହ ମା, ଆଜି ମୁଁ ତୁମକୁ କିଛି ବ୍ୟଞ୍ଜନ ଖୁଆଇ ଦେବି ମା, କିଛି ଖାଦ୍ୟ ପ୍ରସ୍ତୁତି କରିছিল ମା, ମୁଁ ଆଜି ଖୁଆଇ ଦେବି ଆଜି। ଦେଖନ୍ତୁ ଆଜ୍ଞା, ଆମେ ଯେତେବେଳେ ଛୋଟ ଥିଲେ ଆମକୁ ଆମ ମା ମାନେ ଖୁଆଉଥିଲେ, ଯେତେବେଳେ ବଡ ହୋଇଗଲେ ନା ଆଉ କଣ ଖୁଆଉଛନ୍ତି କି? ବୟସ ଆସିଲା, ଆମେ ଯେମିତି ପିଲା ଥିଲେ, ଆମ ବାପା ମା ବି ଦିନେ ବୟସ ହେଇଗଲେ ବୁଢା ହୋଇଯିବେ, ସିଏ ବି ଦିନେ ପିଲା ହୋଇଯିବେ। କର୍ଣ୍ଣ କହିଲା ମା ମତେ ଟିକେ ଏହି ଆଦେଶ ଦିଏ ମା। ମା ତ ଯାଇଛି ନା କାମ ଉଦ୍ଦେଶ୍ୟରେ, ମୁଁ ଅର୍ଜୁନ କେମିତି ବଞ୍ଚୁ? ଖାଇଲେ ମା କୁନ୍ତି, ମା କୁନ୍ତି ଆଜି ଖାଇଲେ। କର୍ଣ୍ଣ ଆଜି ଖୁଆଇ ଦେଇଛନ୍ତି। ପଚାରିଲେ ମା କୁଆଡେ ଆସିଥିଲ କୁହନ୍ତୁ, ତୁମର ଆସିବାର ଉଦ୍ଦେଶ୍ୟ କଣ? ମା କହିଲେ ମୁଁ ଆସିଛି ଗୋଟାଏ କାମରେ। କର୍ଣ୍ଣ କିନ୍ତୁ ଜାଣିପାରିଲେ ଏଇ କଥା। କହିଲେ ମା ମୁଁ ଜାଣିଛି ନିଶ୍ଚୟ କର୍ଣ୍ଣ ଅର୍ଜୁନ ସନ୍ଧି ବିଷୟରେ ତୁମେ ଆସିଛ, ଅର୍ଜୁନ ସପକ୍ଷରେ ତୁମେ ଆସିଛ ଯେ ଅର୍ଜୁନକୁ ମାରିବିନି ବୋଲି। ନାଇଁ ମା, ତୁମେ ଆସିଛ ଅର୍ଜୁନକୁ ବଞ୍ଚେଇବା ପାଇଁ।
ए मा मु कहूछि तुमे अर्जुन बिना जहा मागिब मु देवी किंतु अर्जुन सहित मोर युद्ध हेब कर्ण अर्जुन युद्ध माँ कहिले कहले कर्ण अरे जानिछु अर्जुन परा तोर सान भाई अरे तू परा बड़ ज्येष्ठ कनिष्ठ भाई माने कहिले माँ जा कहीदेबू कर्ण को आम निकट को नहीं आलो माँ कहीं ना कालीर युद्धरे कौन भाई भाई मध्य युद्ध हेब कि कर्ण कहिला माँ कोठी थिला तोर मातृहरा स्नेह युधिष्ठिर मो भाई भीम मो सान भाई अर्जुन मोर समस्ते हेले भाई नकुल सहदेव ए माँ जदि कहूछु तू मोर माँ मु तोर हेले पुत्र मालो कौन भाई मते से जमुना जल रे तू भसाई देलु कह माँ मो उत्तर दिए माँ मु जदि तोर पुत्र ताले कौन पाई से जमुना जल रे मते भसाई देलु जदि मु हेली ज्येष्ठ ताले युधिष्ठिर को केमिति तू राजा कलु केमिति इंद्रप्रस्थ देलु माँ कह माँ मु जदि तोर हेली पुत्र मु जानी छी माँ तू आसीछु निश्चय अर्जुन को साहाय्य करिबू ना माँ मु अर्जुन को सहित मोर युद्ध हेब कालीर महाभारत युद्ध रे कर्ण अर्जुन युद्ध हेब माँ तू अर्जुन को छाड़ी जहा मागिबू मु देवी किंतु अर्जुन को देवी नहीं अर्जुन सहित मोर हेब युद्ध अच्छा माँ तू कहिबुटी कुह जदि तू मोर माँ मु तोर पुत्र मते व्यास कहिथिले जे तू हेउछु कुंतींकर पुत्र भगवान कृष्णଙ୍କଠୁ ଶୁଣିଥିଲି माँ जे कुंती हेउछंती मोर माता ताले कहिबू मु तोर केमिति माता तू मोर केमिति मु तोर केमिति पुत्र कह माँ कुहंतु माँ आज पुत्र पचारुछि तार माँ को कहि पारिबू माँ मते समस्ते राधा सुत बोली कहउचंती ए माँ जदि मु तोर हेली पुत्र ताले समस्ते कहीं की राधा सुत कहउचंती हे कुंती कहिले बाबा शुणिबू शुणिबू तो शुणो दिने ऋषि केउ ऋषि पराशर बाबा मते गोटाए माली देइथिले एही माली को कहले जेतो बेले तू से मालीटी को स्मरण करिवु मु तुम निकटरे उपस्थित हेबी एही समय रे से मालीटी को मु जप धरि की जेतो बेले जप करि देइछि संगे संगे किए आसिले किए सूर्य संगे संगे आसी छंती कौन कहूछ सूर्यंकर एही समय रे मु तो ध्यान करि देई छंती सूर्य को ध्यान करि देई छी मो मंत्र रे से स्तब्धीभूत होई जेतो बेले मु कहिली मोर से मंत्र को फेराई दियंतु नाही करि देले चाहू चाहू मंत्र सत्वा हेली पचारिली ए छुआ को मु कोन करिवि लोक माने मते समाज रे कोन कहिबे एही समय रे गोटाए
ଝୁଡି ଭିତରେ ମୁଁ ତତେ କଣ କଲି ଶୁଆଇ ଦେଲି ଏବଂ ମୁଁ ଚିନ୍ତା କଲି ଛୋଟ ଛୁଆଟା କାଳେ କିଛି ସର୍ପ ବ୍ୟାଘ୍ର କରିବ କି ଅସ୍ତ୍ରରେ କିଏ ମାରିଦବ କାଳେ ପଶୁ ପକ୍ଷୀ ଜନ୍ତୁ ଜନ୍ତା କିଏ ଖାଇଦିବ ଏହି କଥାକୁ ବିଚାର କରି ତତେ ବର ଦେଲେ କଣ ଦେଲେ ନା ଅମୃତ କୁଣ୍ଡଳ ଦେଲେ ସୂର୍ଯ୍ୟ ଅମୃତ କୁଣ୍ଡଳ ଦେଲେ ଦେହ ସାରା କଣ କଲେ ବଜ୍ର ଛଉରୀ ଏବଂ ମସ୍ତକରେ ନିର୍ବାଚ କବଚ ରଖିଦେଲେ ଅଭେଦ ମଣି କବଚ ଯେ କି ନିର୍ବାଚ ଅଭେଦ ମଣି କବଚ ରଖିଦେଲେ ଏବଂ ଦେହ ସାରା ବଜ୍ର ଛଉରୀ କରିଦେଲେ ଯେତେ ଅସ୍ତ୍ର ବି ମାରିଲେ ବି ତତେ ଭେଦ ହେବ ନାହିଁ ଅମୃତ କୁଣ୍ଡଳ ସଦା ସର୍ବଦା ଅମୃତ ଝରି ପଡେ ଭୋକ ଲାଗିବନି ତୃଷା ଲାଗିବନି ବୋଲି ବସାଇ ଦେଲେ ଦିନେ ବ୍ୟାସ ସ୍ନାନ କରୁଛନ୍ତି ବ୍ୟାସ ସ୍ନାନ କରିବା ସମୟରେ ଦେଖିଲେ ଗୋଟେ ଝୁଡିରେ ଗୋଟେ ଭାସି ଆସୁଛି ପୁତ୍ରଟି ଏହି ସମୟରେ ଡାକିଦେଲେ କାହାକୁ ଡାକିଦେଲେ ସମୟରେ ରାଧାସୂତ ଥିଲେ ଡାକିଦେଲେ ହେ ଶୁଣ ଶୁଣ ଦେଖିଲ ଗୋଟେ ପୁତ୍ର ଭାସି ଆସୁଛି ସଙ୍ଗେ ସଙ୍ଗେ ପୁତ୍ରଟାକୁ ନେଇ ଆସି ରାଧାଙ୍କୁ ଦେଲେ ତାଙ୍କର ପୁଅ ନଥିଲା ଏହି କଥା କହୁଛନ୍ତି କିଏ କୁନ୍ତୀ ମା କର୍ଣ୍ଣଙ୍କୁ ତାହେଲେ କୁହ ପୁତ୍ର ମୁଁ କଣ କରିଛି ଠିକ କରିଛି ନା ଭୁଲ କରିଛି କୁହ ମା ଏହି ସମୟରେ କୁନ୍ତୀ ଆଜି କହୁଛନ୍ତି କର୍ଣ୍ଣକୁ हे पंडिते लक्ष्य करतु आजी कुंती कहिला बाबा मु जाउछि जे किछि आसीछि आजी तोते मागिबा पाई किछि आसीछि मो तो तोठु किछि मागिबा पाई मते आजी दे हेले देवी दबु जे सत्य कले मु मागिबी कुह मा कुह मु सत्य करिबी हेले मा जदि कहिलु मु तोर हेली मा मु तोर हेली पुत्र तू कहि पारिबु मा कालीर युद्धरे काली जे कौरव पांडवंक मध्यरे महासमर युद्ध हेबो सेई प्रांगण निकटरे छिड़ा होई कहि पारिबु हे मा जे कर्ण हेउछि मो पुओ ला निमिषे के कौरवंकु ये करिबि विनाश ये पांडवंक दोष कीर्ति रखिबि अवश्य मां कुह मा जदि कालीर महाभारत युद्धर जेतबेले सखा सुभर हेब पांडव एवं कौरवंक मध्यरे कालीर महाभारत युद्धरे जदि कहिदबु मा जे कर्ण हेउछि मोर पुत्र निमिषेके कौरवंकु विनाश करी पांडवंकर विजय टीका देवी नहीं करी देले मा कुंती कहि पारिबी नहीं ताले कुह मा कुहंतु मु कोन करिबी हेले मु आसी छि किछि मातृत्व दक्षिणा मागिबा पाई तू मते देबू मु देबी मा देबी निश्चय हेले मु सत्य करिबा पूर्वरु कहूची मोर कथा को सुन मोर गोटाए कथा मु अर्जुन को छाड़ी तू आउ जहा मागिबू मा मु तते निश्चय प्रदान करिबी हे कुहंतु मा एही कथा को विचार करी कुंती कहिली
কইলে তু অর্জুন কু মারে নহলে অর্জুন তোতে মারু কিন্তু অর্জুন কু ছাড়ি আউ চারি ভাই কু যে মারিবু হুটি নাই এই ভাগ্য দিও তোরা মোর আগে কহি আজি আজ্ঞা সত্য সত্য ত্রিবার সত্য করি দেলা কর্ণ কইলা মা তুম কথারে মুরাজি অর্জুনଙ୍କୁ ছাড়ি ମୁଁ ଆଉ ଚାରି ଭାଇଙ୍କୁ ମାରିବି ନାହିଁ କାହିଁକି ଅର୍ଜୁନ ମଲେ 5 କର୍ଣ୍ଣ ମଲେ 5 ଏହି କଥାକୁ ବିଚାର କରି ପୁଣି କହିଲା ଆଚ୍ଛା ଆଉ ଗୋଟାଏ ଜିନିଷ ରହିଲା ନା ନୀଳବାଣ ଭୁଜବାଣକୁ ପ୍ରଦାନ ଯେ କର यही से सबरटी को मते है प्रदानटी कर कइला मां ये तीन ब्रह्मांड भितरे केही जानि ना दिए नीलबाण भुजबाण ताले कहिबु मां ए नीलबाण भुजबाण तुमे जानिलो किमिति मो निकटरे अछि बेली कुंती कहिले कर्ण अरे जेउठी कृष्ण सहदेव अछंती सेठी छपा कोन आज नीलबाण भुजबाण को जे कर्ण करिला प्रदान काली रजु धरे मुजे होइबी निधन कर्ण कहिला मा मु काली रजु धरे निश्चय मृत्युवरण करिबी काहिकी ना दुईटी अस्त्र थिला गोटाए ब्रह्मांकर गोटाए महादेवंकर नीलबाण भुजबाण आज जानूरु काटी प्रदान करि देइछंती काहाकू मा कुंतींकू एही ठारू कुंती पराहे करिले गमन अर्जुन को नीलबाण भुजबाण पराहे करिला प्रदान हे पितामह भीष्म चिंता कले ये तो कुंती नुहंती ताहले किए से एही समय रे नारी जन को आसिकी उपस्थित हेले कहा निकटरे भीष्म को निकटरे पचारिले भीष्म कौन पचारिले बोला पूछिले गांगेय दियो परिचय किए मा की अभिलाषे कहारे तसे से लड़ू अछु केते कुरुक्षेत्र बसे से बोले मां आज को तो 20 दिन हेला महाभारत युद्ध सरी गलानी ये निशार्ध रात्र मध्य भूत पिशाच को खातिरी न करी गोटाए ज्वलंता मसलाटा को धरी प्रत्येक शब गुड़ा को आज खोजुछु तोर कि आत्मीय कि पुओ एतरे रही जाइछंती कि एवं तू किए मा तू कहार कन्या ये तोर पिता माता परिचय दिए नारी जन को आज परिचय देउछि लखींदर बाबू ताल हेला त्रिपटा राग हेला कामोदी बापा होला मुझे ना गोनंदिनी बातो जो धांगिनी मुझे बा
ফেরিবারু মনে জানিছি বিজয়ী কিশোরে নাহি বড় করিবা কুদুর্ব কিশোরে তেণু সে বেলা বড়ি শিষ্য হে মহাপুরুষ नारी जन को आज पंडित उत्तर देला कौन मुझे नागनंदिनी पात जोर थांगिनी मुहली नागराजांकर झियो मोर नाम हेला बेलाबाड़ी मोर गोटाए पुत्र नाम तांकर पंडित बेलाल सेन आज को 20 दिन हेला मो पुओ गलानी हे महापुरुष न फेरी बारू मने त्रास कोन मने त्रास जानिछि विजयी अवश्य मु जानिछि जे मो पुओ को मारिबा पई ए तीन ब्रह्मांड भितरे केही जन्म होई ना किंतु मनरे टिके भय रहउछि काहे कि जणिए मायावी नटधर अछंती किंतु जन को मोर भय न फेरी बारू मने त्रास मनरे टिके भय रहउछि मनरे टिके भय रहउछि मु हेउछि तार गुरु मु हेउछि तार माता मु तार हेउछि पिता आजी को हे महापुरुष 20 दिन हेला गलानी मोर पुत्र को खोजुछि अच्छा यही कथा को कहउछंती के बेलाबाली कहउछंती कहा को पितामह भीष्म को यही समय रे भीष्म टिके हसी देले बोले मां जानिछु तु पुओ को भगवान कृष्ण चक्र रे काटी देई छंती हे कोण हेला कोण कहिलो मो पुओ को चक्र रे काटी देई छंती बोला असंभव वाणी कर प्रचार तात मु जननी गुरु ताहार पटे केही मो संतान प्राण ताहाकु करिबी आज निधन कोन कहिल मो पुओ को भगवान कृष्ण चक्र रे काटी देइछि मो सत्य सत्य त्रिबार सत्य करूछि जदि मो पुओ को भगवान कृष्ण मारी थाए हे 10 दिगपाल तुम्हें साक्षी थाओ निश्चय मो पुत्र हंता प्रतिशोध नेबी ही कथा को विचार करी बेलाबली राग रे जर्जरित होई थाए एही समय रे पितामह भीष्म कहिले मां जानिछु तू जो सत्य कलु भाभी चिंती की करी चुटी काई की ना डर न रखी भासिली किंचित सामान्य बालक कोण की मते सामान्य बालकटा छाड़ी थिलु तू महाभारत युद्ध करिबा पाई हेले मां शुणु रात्र पाइले कर्ण अर्जुनंकर रात्र पाइले महाभारत युद्ध हेबो दिने शंकुनी कहिला पितामह काली महाभारत युद्ध हेबो
ଚାଲିବଟି ଦେଖିବା କୁରୁକ୍ଷେତ୍ର ନିକଟ ଆଡେ ଟିକେ ଯିବା କାଳେ କିଛି ପାଣ୍ଡବ ମାନେ କିଛି ଚକ୍ରାନ୍ତ କରିଥିବେ ଏହି କଥାକୁ ବିଚାର କରି ଶଙ୍କୁନି ଭୀଷ୍ମ ବରାହେ କରିଲେ ସମର ପ୍ରାଙ୍ଗଣ ନିକଟେ ଉପସ୍ଥିତ ଏହି ସମୟରେ ବିଚାର କରି ଉପସ୍ଥିତ ହେଲେ କିଏ ଶଙ୍କୁନି ଏବଂ ପିତାମହ ଭୀଷ୍ମ ଦେଖିଲେ କଣ ଦେଖିଲେ ଏହି ସମୟରେ ଦେଖିଲେ ଜଣିଏ ବାଳକ ଆଉ ଜଣିଏ ବ୍ରାହ୍ମଣ କଥାବାର୍ତ୍ତା ହେଉଛନ୍ତି ଏ ମା ବେଲାବଳି ଶୁଣୁ ଶୁଣୁ ତୋ ପୁତ୍ର ଆଉ ଜଣିଏ ବ୍ରାହ୍ମଣ କଥାବାର୍ତ୍ତା ହେଉଥିଲେ ଆମେ ତାଙ୍କର ଗୋଟାଏ ଗଛ ବୃକ୍ଷ ମୂଳରେ ଆଢୁଆଳ ହୋଇ ଆମେ ତାଙ୍କ କଥା ଶୁଣୁଥିଲୁ କଣ ଶୁଣୁଥିଲୁ ତାଳ ତ୍ରିପଟା ରାଗ ଆହାରି ଏହି କଥାକୁ ବିଚାର କରି ଆଜି ଉପସ୍ଥିତ ହେଲେ କିଏ ପିତାମହ ଭୀଷ୍ମ କର୍ଣ୍ଣ ପିତାମହ ଭୀଷ୍ମ ଏବଂ ଶଙ୍କୁନି ଅଛନ୍ତି ଶୁଣୁଥିଲେ ମାକୁ ତାର କହୁଛନ୍ତି ଏ ପୁଅ ରାଗ ହେଲା ହାରି କଣ ବୋଲା ଶୁଣିଲି କରନରେ ଏ ପୁଅ କହୁଛନ୍ତି ବୋଲା ପୁଛିଲେ ବ୍ରାହ୍ମଣ କିଏ ସେ ଉଦାମ ତୁହିରେ ବାଳକ କୁମାର ବସୁଛୁ ସାୟକ ପ୍ରତି ଉତ୍ତର ଆସିଛି କରିବି ସଂଗ୍ରାମ ଆସିଛି ପାଣ୍ଡବ ସପକ୍ଷ ପଚାରିଲେ ବ୍ରାହ୍ମଣ ଜଣଙ୍କ ଆଜ୍ଞା ପୁଛିଲେ ବ୍ରାହ୍ମଣ ବୋଲେ ବାଳକ ତୁ ସାମାନ୍ୟ ଗୋଟାଏ ଛୋଟ ବାଳକ ଗୋଟାଏ ପଥର ଉପରେ ଗୋଟିଏ କଳଙ୍କ ଅସ୍ତ୍ରଟିକୁ ଘଷୁଛୁ ଆସିଛୁ ବୋଲା ମୁଁ ଆସିଛି ମହାଭାରତ ଯୁଦ୍ଧ କରିବା ପାଇଁ ଆଜି ସେଇ ବାଳକଟି ଆସିଛି ମହାଭାରତ ଯୁଦ୍ଧ କରିବା ପାଇଁ ଯୁଦ୍ଧ କରିଛି ପ୍ରଭୁଙ୍କ ହସ୍ତରେ ଆଜି ସେ ବିନାଶ ହୋଇଛି ଏବଂ ପ୍ରଭୁ ତାକୁ ବୈକୁଣ୍ଠ ପ୍ରାପ୍ତି କରିଛନ୍ତି ସେଇ ଜଗତର ଭୁଜ ବଳିଆର ଭୁଜ ସମସ୍ତଙ୍କର କାୟିକ ବାଚିକ ମାନସିକ ସମସ୍ତ ରୋଗକୁ ଖଣ୍ଡନ କରନ୍ତୁ ସମସ୍ତ ବ୍ୟାଧିକୁ ଖଣ୍ଡନ କରନ୍ତୁ ସମସ୍ତଙ୍କୁ ଧନଲକ୍ଷ୍ମୀ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ତଥା
ବାଣିଜ୍ୟ ପ୍ରତିଷ୍ଠା କରୁଥିବା ଏ ସଂଘକୁ ଗଢ଼ିଥିବା ଏ ଗ୍ରାମର ସମସ୍ତ ପଣ୍ଡିତ ସମସ୍ତ ବିଜ୍ଞ ପ୍ରାଜ୍ଞ ସମସ୍ତଙ୍କୁ ପ୍ରଭୁ ସତ୍ୟନାରାୟଣ ସମସ୍ତଙ୍କର ମଙ୍ଗଳ ବିଧାନ କରନ୍ତୁ ସର୍ବେ ବୋଲାନନ୍ଦେ ଗବାର। ଆଉ ଦିନଜନ ଶରଣ ରକ୍ଷଣ ମହାବାହୁ ଦିନଜନ ଶରଣ ରକ୍ଷଣ ମହାବାହୁ ବୀର ଦରବାରେ ଆନନ୍ଦ ସାଗରେ ହରି ବୋଲ ହୁଳ ହୁଳି ଦିଅ ଏ ବିଶ୍ୱରୁ ଦୁଃଖ ଦୂର